ຂ້າພະເຈົ້າຊິແຊໄປຕິກໆ. ແລ້ວກຸ່ມນີ້ນັ້ນມາຈາກຫຼວງຕາ ເມັ່ງ ສີສຸພັນ ສ້າງຂຶ້ນມາ. ຢູ່ເບື້ອງຫຼັງກໍແມ່ນໃຊ້ພະແກ້ວ ໃຊ້ຜ້າໄທອອກໜ້າ ໜ້າມ້າ ເປັນໜ້າມ້າ. ເພາະຫຼວງຕາ ສີສຸພັນ ເວົ້າບໍ່ເກັ່ງ, ຢາກໄດ້ບາລະມີ, ຢາກມີບາລະມີຄືມະຫາຈັນດາ, ຢາກຕົວະຄົນເກັ່ງຄືມະຫາຈັນດາ. ຈັນດາພອນລາວເປັນມະຫາເດ້, ລາວໄປຮຽນອິນເດຍມາເດ້, ລາວຕົວະເກັ່ງເດ້. ໃຊ່ ຄົນທີ່ເຂົາສະຫຼາດ ເຂົາທຳໄງ? ເຂົາຕັ້ງໜ້າຕັ້ງຕາຮຽນ, ເຂົາຕັ້ງໜ້າຕັ້ງຕາທຳງານ, ເຂົາຕັ້ງໜ້າຕັ້ງຕາຊື່ສັດສຸດຈະລິດຕໍ່ລັດຖະບານ, ລັດຖະບານໄຫນກໍໄດ້, ເຂົາໄມ່ຜິດກົດໝາຍ. ຮະ ໄປທານນຳຫຼວງຕາ ເມັ່ງ ສີສຸພັນ ເຍີະໆເດີ. ແລ້ວມັນເອົາໄປສ້າງບ້ານທີ່ປະເທດລາວ. ແລ້ວຫຼວງຕາ ເມັ່ງ ສີສຸພັນ ໄປລົງທຶນທີ່ປະເທດໄທນະ, ອາດຈະໄປລົງແຖວນະຄອນພະນົມ, ທາດພະນົມ. ເຂົາບອກວ່າໄປເຮັດໂຮງງານນ້ຳບໍ່ແມ່ນຫຍັງນີ້ແຫຼະ. ສົ່ງຄົນໄປເບິ່ງແດ່ເດີ ຕໍ່ໜ້າໂລຕັສນະ. ພີ່ນ້ອງ ຫຼວງຕາ ເມັ່ງ ສີສຸພັນ ໄປສ້າງໂຮງງານນ້ຳ, ນ້ຳບໍລິສຸດນີ້ນະ, ອາດຈະປະມານນີ້. ເອົາເງິນໄປແຕ່ພີ້, ຕົວະເອົາເງິນບັກອົບພະຍົບນີ້ແຫຼະ, ເອົາເງິນບັກພວກຕາບອດນີ້ແຫຼະ. ນີ້ ເອົາເງິນບັກພວກໂງ່ນີ້ແຫຼະໄປ. ຕົວະໄປສ້າງວັດຢູ່ອິນເດຍມັນກໍຕົວະແລ້ວ, ຕົວະໄປສ້າງ ບາດນີ້ຕົວະໄປລົງທຶນ. ເອົາແມ່ເຈົ້າ, ພວກເຈົ້າເອົາແມ່, ໂທມາໂລດ. ພະຫຼວງຕາບໍ່ດີໃຈ ໂທມາໂລດ. ຂ້າພະເຈົ້າເວົ້າຄວາມຈິງແລ້ວນີ້ນະ. ຂ້າພະເຈົ້າຊິສວນທາງເບິ່ງ. ແຕ່ກ່ອນ ຕອນພະມະຫາຈັນດາເຮັດ ຂ້າພະເຈົ້າບໍ່ໄດ້ສວນທາງ. ຄັ້ງນີ້ຂ້າພະເຈົ້າສວນທາງ. ຂ້າພະເຈົ້າໄດ້ເຕືອນຄົນລາວໃນອາເມລິກາ ໃນວໍຊິງຕັນແລ້ວ. ຈື່ບໍ່ ອ້າຍກາຍະສິດ? ຂ້ອຍໄດ້ບອກເຈົ້າແລ້ວ. ເຈົ້າບໍ່ຈື່ດອກເນາະ. ຈື່ບໍ່ ອ້າຍທອງຈັນ ບຸລົມ? ເຈົ້າຈື່ບໍ່ ຂ້ອຍເວົ້ານະ? ພວກເຈົ້ານະບໍ່ໄດ້ຫູເຂົ້າຫູດອກ, ເພາະພວກເຈົ້າມັນຫູໃຫຍ່ຫູຕຶງໂພດ, ເວົ້າຫູນີ້ລ່ວງເອົາຫູນີ້. ຫື? ອ້າຍທອງຈັນ ຈື່ຢູ່ບໍ່? ເຈົ້າຈື່ຢູ່ບໍ່ ຂ້ອຍເວົ້ານັ້ນ? ຈື່ຢູ່ບໍ່? ອ້າຍກາຍະສິດ ເຈົ້າຈື່ຢູ່ບໍ່? ພວກເຈົ້າເປັນຄົນສັງຄົມສູງໃນວໍຊິງຕັນ. ພວກສະຖານີຟຣີເອເຊຍກໍເຕັມຢູ່ໃນວໍຊິງຕັນ. ພວກເຈົ້າເຮັດຫຍັງ? ປົກປ້ອງສັງຄົມນີ້ນະ, ໃຫ້ບໍ່ມີການແຊກແຊງ. ພວກເຈົ້າເຮັດຫຍັງ? ພວກເຈົ້າບໍ່ເຮັດຫຍັງ, nothing, zero, nothing. ສຳລັບປົກປ້ອງຜົນປະໂຫຍດລາວອົບພະຍົບ ພວກເຈົ້າບໍ່ມີ, ບໍ່ມີ, nothing. ພວກເຈົ້າບໍ່ເຮັດຫຍັງ. ຂ້ອຍນີ້ຍັງຊ່ອຍເຈົ້າໄດ້ອ້າຍ. ກາຍະສິດ ຂ້ອຍຊ່ອຍເຈົ້າໄດ້. ເຈົ້າຈະໄດ້ຜ້າບາງໄປ ຂ້ອຍກໍສົ່ງໄປໃຫ້. ຂ້ອຍມີໜັງສືເດີ ຫຼັກຖານເດີ. ເຈົ້າຢາກໄດ້ຜ້າບາງໄປບາລະມີ ຂ້ອຍກໍສົ່ງໄປ. ຫວຍເທບວ່າຟັງໄດ້ທຸກຢ່າງ ເຂົ້າໃຈທຸກຢ່າງ ແຕ່ຂຽນບໍ່ເປັນຕົວລາວ ບໍ່ເປັນຫຍັງ. ຊັອກແມ່ນບໍ່ພວກເຈົ້າ? ຂ້ອຍເວົ້າຕົວນີ້ຂຶ້ນມາ ພວກເຈົ້າຄົນລາວບໍ່ຢາກຟັງເດ້ ຊັອກເລີຍນະ. ຊັອກ ມັນຂັດໃຈແມ່ນບໍ່? ຂັດໃຈພວກເພິ່ນດຽວນີ້ນະ. ພວກເພິ່ນຢາກຟັງແຕ່ແນວມ່ວນໆ. ສັນຕິພາບມາແລ້ວ ເດີນທາງເພື່ອສັນຕິພາບ. ທ້າຍສຸດແມ່ນຫຍັງລະ? ສຸດທ້າຍສັນຕິພາບ ທ້າຍສຸດແມ່ນຫຍັງ? ຍ່າງເພື່ອສັນຕິພາບນັ້ນນະ ໄດ້ບໍ່ສັນຕິພາບ? ບໍ່ໄດ້. ໄດ້ແຕ່ການຍ່າງ, ໄດ້ແຕ່ຄົນຈຳນວນໜຶ່ງທີ່ເຂົາເຊັດອັບຂຶ້ນມາຮັບຕ້ອນຫັ້ນແຫຼະ, ໄດ້ເທົ່ານັ້ນ, ແຕ່ບໍ່ໄດ້ປ່ຽນແປງຫຍັງອາເມລິກາດອກເດີ. ບໍ່ໄດ້ປ່ຽນແປງຫຍັງອາເມລິກາ. ອີຕາທຳກໍບໍ່ໄດ້ສະອອນຫຍັງເບິດ. ສະບາຍດີວອນ. ພວກທີ່ຄອຍຕາມມັນໄດ້ຫຍັງ ຖາມແດ່. ຂ້າພະເຈົ້າກໍເຫັນຢູ່ ສາທຸ ສາທຸນະ. ດາວສະເດັດຜ່ານໄປ ໝາໂລກາຜ່ານໄປ ສາທຸ ສາທຸ ໝາໂລກາເດ້. ບາງຄົນກໍກາບຮອດໝາພຸ້ນເດ້. ບໍ່ໄດ້ດູຖູກດອກເດີ. ຂ້າພະເຈົ້າບໍ່ໄດ້ດູຖູກດອກເດີ. ສາທຸ ສາທຸ. ແຕ່ວ່າເຂົາເຊື່ອກະໂຫຼກ ສ້າງພາບລວງຕາ. ແມ່ນເບິດຄຳຊິເວົ້າແມ່ນບໍ່ ນ້ອງທະນາພອນ? ສະບາຍດີນ້ອງລັດດາວອນ. ຂ້າພະເຈົ້າຄົ້ນຄວ້າຫາສາມມື້ສີ່ມື້ ທັງເວັນທັງຄືນ ສຸດທ້າຍກໍອອກມາໂປະໂລດ. ໂອ້ ເຂົາເຈົ້າວ່າ ໃຜກໍຄິດບໍ່ເຖິງທີ່ເຈົ້າເວົ້າມານີ້ ລາງຄົນເວົ້າ ແມ່ນຫຍັງມັນຢູ່ເບື້ອງຫຼັງນີ້ນະ? ບັດຂ້າພະເຈົ້າໄປຄົ້ນເບິ່ງ ແມ່ນພະດວງຕາ ມິ່ງ ສີສຸພັນ ຢູ່ເບື້ອງຫຼັງ ແລະ ໄປສືບເບິ່ງພະດວງຕາ ມິ່ງ ສີສຸພັນ ໄດ້ສັນຊາດບໍ່? ຄັນບໍ່ໄດ້ສັນຊາດແຮ່ງຜິດເດີພີ່ນ້ອງເດີ. ຄັນພະມາອາໄສຊື່ໆນີ້ຜິດແນ່ນອນໂລດ. ຄົນລາວເຮົານີ້ຖືກບໍ່ຖືກກົດໝາຍກະຢ່າ, ບັດຂຽວກໍບໍ່ໄດ້ໝາຍຄວາມວ່າຖືກເດີ. ເຂົາຕ້ອງສືບວ່າບັດຂຽວນີ້ໄດ້ມາຈັ່ງໃດອີກເດີ. ໄປເບິ່ງ ໄປເບິ່ງຄວາມຈິງ. ຫວຍເທບບອກວ່າ ຫຼັກຖານຂອງພະພຸດທະສາສະໜາເປັນພະ ພາລະກິດ ພະສຸລະອອກຈາກບ້ານ ຖິ້ມບ້ານ ຖິ້ມສາມບັດ ເປັນຜູ້ໄຮ້ບ້ານ ໄມ່ຄວນຢູ່ກ່ຽວກັບການເມືອງ. ຊິບໍ່ກ່ຽວແນວໃດ ເພະໆເລີຍແຫຼະ. ອອກໄປເດີນ ໝາກໍບາດເຈັບ ຄົນກໍຂາຂາດ. ມັນອຸບັດຕິເຫດແລ້ວ ອອກໄປຂາຂາດນັ້ນນະ. ສະບາຍດີທ່ານເດືອນ. ແຕ່ເຂົາບໍ່ປາກວ່າເປັນຫຍັງຈັ່ງຂາຂາດ. ແມ່ນຜູ້ໃດຕັ້ງເອົາລົດມາຊົນ ເຂົາກໍບໍ່ປາກບໍ່ເວົ້າ ເພາະເຂົາຢ້ານເສຍພາບພົດ. ມັນບໍ່ໄດ້ດອກ ຈະໄປຍ່າງສັນຕິພາບບໍ່ໄດ້. ສັນຕິພາບບໍ່ແມ່ນຊິນົບເອົາ ຍ່າງເອົາເດ້. ມີຜູ້ໃດຍ່າງແລ້ວໄດ້ສັນຕິພາບ ຖາມແດ່. ໂອ້ ພີ່ນ້ອງຄົນໄທເອີຍ, ຖ້າວ່າມັນຍ່າງແລ້ວໄດ້ສັນຕິພາບ ຂໍອະນຸນາພະໃນເມືອງໄທພາກັນຍ່າງເບິດເດີ, ຍ່າງເບິດທຸກອົງເລີຍ ໄປເດີນນະ, ເດີນໃຫ້ມັນໄດ້ສັນຕິພາບນະ. ເອົາພະໃນເມືອງໄທນັ້ນ ພະທຸດົງເບິດທຸກອົງເລີຍ, ນິມົນ ນິມົນຄັບ. ແມ່ນ ນ້ອງທະນະພອນ, ຄວາມລັບບໍ່ມີໃນໂລກ. ແຕ່ບໍ່ມີແລ້ວ ເຂົາເຮັດແລ້ວ. ເດີນໄປປາໄສ, ເດີນໄປໂຄສະນາຢູ່ໃນໂບດ, ເດີນໄປໂຄສະນາຢູ່ໃນຫໍ, ໂປຣໂມດໂຕເອງ ເປັນຜູ້ສຳຄັນ, ເປັນຜູ້ສັກສິດ, ຜູກແຂນ, ຢອດນ້ຳມົນ, ສູດມົນເດ້. ພວກຂ້າພະເຈົ້າຢູ່ການາດາເຄີຍໄປບໍ່? ເຄີຍມີສາສະໜາກາໂຕລິກເຊີນເທື່ອໜຶ່ງ ສອງເທື່ອ ເພື່ອສັນຕິພາບນີ້ນະ. ແຕ່ເຂົາບໍ່ໄດ້ໄປເຮັດໃນກາງຖະໜົນເດ້. ເຂົາເຊີນເຂົ້າໄປໃນໂບດ ໃຫ້ໄປເທດເປັນພາສາທຳນີ້ນະ, ນະໂມຕັດສະນີ້ນະ, ເທດຢູ່ໃນໂບດເດ້. ພວກກາໂຕລິກເຂົາເຊີນເດ້, ເຂົານິມົນພະເດ້. ແຕ່ທຳພິທີແຄ່ເຄິ່ງຊົ່ວໂມງນະ, ເຂົາໃຫ້ພະລາວນີ້ເຄິ່ງຊົ່ວໂມງ, ໃຫ້ຄູບາກາໂຕລິກນີ້ເຄິ່ງຊົ່ວໂມງ, ແຄ່ຊົ່ວໂມງດຽວຈົບ ແລ້ວກໍເດີນກັນອອກມາໃນໂບດເດ້. ເຂົາໄມ່ໄດ້ໄປໂຄສະນາຂ້າງນອກນະ, ເພາະເຂົາກົວເປັນການເມືອງ. ຖ້າຄຸນເຊື່ອວ່າເດີນແລ້ວໄດ້ສັນຕິພາບ, ຂໍໃຫ້ພະໄທໄປທັງປະເທດເລີຍ, ໄປເດີນຂະບວນຕາມສະໜາມລົບຊາຍແດນໄທຂະເໝນນະ, ຈະໄດ້ສັນຕິພາບນະ. ເຊື່ອໄໝລະ? ຈະເອົາໄໝເນຍ? ພີ່ນ້ອງຄົນໄທຟັງແລ້ວຄິດຍັງໄງຄັບ? ນັ້ນ ມັນໄມ່ໃຊ່ໜ້າທີ່ກໍຮູ້ສຶກ. ແລະນີ້ທຳໄມເຂົາທຳ? ເຂົາທຳເພື່ອໂປຣໂມດຕົວເອງ, ເພື່ອຈະຍົກລະດັບວ່າ ພະດວງຕາ ມິ່ງ ສີສຸພັນ ນີ້ເປັນບຸກຄົນສຳຄັນທີ່ສ້າງເລື່ອງນີ້ຂຶ້ນມາ, ທີ່ໜູນເລື່ອງນີ້ຂຶ້ນມາ, ທີ່ນິມົນພະມາຈາກໄທ, ຈາກຂະເໝນ, ຈາກຫວຽດນາມ, ພະສົງນອກ ມາຕົບຕາຊາວລາວໃນຕ່າງປະເທດ ໃຫ້ເອື່ອຍໄປຫາ, ອຽງໄປຫາທູດ. ບັກທູດເຄື່ອນໄຫວບໍ່ໄດ້ ອາໄສພະ, ອາໄສພະເຫຼົ່ານີ້ສ້າງສັນຕິພາບ, ຢ້ານພວກລາວນອກໄປເຕະລົງຕັງ. ຢ້ານພວກລາວນອກໄປເຕະລົງຕັງ, ເຕະບັກທອງລຸນລົງຕັງ. ກໍເລີຍສ້າງວ່າ ຢ່າໄປໜູນໄດ໋, ເຮົານີ້ມີສັນຕິພາບໄດ໋, ລັດຖະບານເປີດທາງໃຫ້ສັນຕິພາບໄດ໋. ເພິ່ນຈະເລີນແລ້ວ, ລາວວິດທຸກວິດຍາກແລ້ວ, ລາວພົ້ນທຸກແລ້ວເດີ. ພວກເຈົ້າລາວນອກຮີບມາໄວໆ, ລາວພົ້ນທຸກແລ້ວ. ນີ້ ເຂົາຢາກສື່ສານແບບນີ້, ເຂົາຢາກສື່ສານວ່າທູດນີ້ບໍ່ໄດ້ເປັນປໍລະປັກແລ້ວ. ອີນາລຽມ, ອີນາລຽມຢູ່ວໍຊິງຕັນ ແລ່ນໄປຫາເຈົ້າ, ແລ່ນໄປຫາທູດ, ແລ່ນໄປຫາລັດຖະບານລາວ, ສອງໜ້າມັນໄປ ອີນາລຽມ. ຜູ້ໃດຮູ້ຈັກບໍ່ ອີນາລຽມ? ຫຶ? ທ່ານເດືອນຮູ້ຈັກບໍ່? ຂ້າພະເຈົ້າສົ່ງອີນາລຽມໃຫ້ນະ. ມາທາງເຈົ້າມັນກໍມາປໍລໍໜ້າ, ໄປທາງທູດມັນກໍປໍລໍໜ້າ ອີນາລຽມ. ດຽວຂ້າພະເຈົ້າກໍໄມ່ຮູ້ຈັກວ່າມັນເປັນອະໄລ ອີນາລຽມນີ້ນະ. ຫຶ? ຜູ້ໃດຮູ້ຈັກວ່າອີນາລຽມບໍ່? ມັນເຈັບ, ມັນຄຽດ, ຂ້າພະເຈົ້າເວົ້ານະ. ດຽວນີ້ພວກເດີນຂະບວນໄດ້ເປັນພະເຈົ້າແລ້ວ, ດຽວນີ້ໄດ້ຕິດຫຼຽນນະ, ຈະໄດ້ຂຶ້ນເປັນພະເຈົ້າແລ້ວນະ. ນະ, ກຳລັງເປີດແລ້ວ, ກຳລັງເປີດແລ້ວ ທ່ານເຣນີ, ເປີດຊ່ອຍກັນ. ພະເດີນຂໍບິນທະບາດໃຫ້ໄດ້ສັນຕິພາບ, ມັນເປັນໄປໄດ້ຫວາ? ພວກເຈົ້າຫງາຍປານນັ້ນກໍບໍ່ຕ້ອງເຮັດເສິກ, ບໍ່ຕ້ອງຫຍັງ, ບໍ່ຕ້ອງຕໍ່ສູ້, ຍໍມືຂຶ້ນນົບສັນຕິພາບ, ຍ່າງທົ່ວປະເທດລາວໄດ້ສັນຕິພາບ. ຂະໜາດອົງດາໄລລາມະເດີນສາຍທົ່ວໂລກ, ເອົາຜ້າຂາວຄ້ອງຄໍ, ຍັງບໍ່ເຫັນວີ່ແວວສັນຕິພາບເລີຍ. ສຸດທ້າຍກໍເສຍໃຫ້ຈີນ. ນີ້ ຢາກໄດ້ຮູບບໍ່? ດຽວ ຄັນມີເຟສບຸກສົ່ງໃຫ້, ສົ່ງອອກໄປແລ້ວໃນເຟສບຸກຫັ້ນນະ. ດຽວຊິເອົາລົງໜ້າປົກມື້ນີ້ນະ, ຊິເອົາລົງໜ້າປົກ. ເຫັນແລ້ວບໍ່? ກ່ຽວຂ້ອງແນ່ນອນ, ມາຕາມແຜນ ພະດວງຕາ, ພະດວງພະເນດ ສີສຸພັນ, ໃສ່ດວງພະເນດເດ້, ລວມໃນຂະບວນຍ່າງເພື່ອສັນຕິພາບ. ເຟສບຸກນີ້ບໍ່ໄດ້ລົງໃສ່ເພິ່ນ, ບໍ່ໄດ້ລົງໃສ່ຊື່ລາວເອງເດີ, ໄປກວດເບິ່ງ ມາຈາກຊື່ຜູ້ໃດເນາະ, ບຸດດຽວ. ເດີ, ອາດຈະບໍ່ໄດ້ມາໃສ່ຊື່ນີ້ເອງ, ຊື່ຜູ້ອື່ນ, ໝາຍຄວາມວ່າອາໄສຊື່ຜູ້ອື່ນເດີ. ຜູ້ຈັດສົ່ງອອກມານີ້ແມ່ນຕຸ້ຍຊາລີ. ດຽວຊິຂຽນຊື່ໃຫ້. ນາມສະກຸນ